ପୂର୍ବର୍ ଲୋକ୍ ତାଙ୍କର୍ ଚେହେରାକେ କେନ୍ତି ଦେଖତେର୍ ଲାଇ, ତମେ କେବେ ଚିନ୍ତା କରିଅଛସ୍ କି? ଦର୍ପଣ କେନ୍ତି ଆଇଲା, ସେ ବିଷୟରେ ତମେ କେବେ ଚିନ୍ତା କରିଅଛସ୍ କି? ପୂର୍ବର୍ ଲୋକ୍ ତାଙ୍କର୍ ଚେହେରାକେ ଦେଖବାର୍ ଅଛି ବେଲେ ସେମାନେ ଗୋଟେ ଜମିରଲା ପାନି ଲଗେ ଯାଇକରି ଦେଖତେର୍ ଲାଇ। ଗୋଟେ କୁଣ୍ଡ ହେଇପାରେ, ଗୋଟେ ବନ୍ଧ ହେଇପାରେ, ଗୋଟେ ଗାଡ଼ ଲଗେ ସେମାନେ ଯାଇକରି ତାଙ୍କର୍ ଚେହେରାକେ ଦେଖତେର୍ ଲାଇ। ଆନାଟୋଲିଆ ବୋଲି ଗୋଟେ ଦେଶ ଲଗେ ସେମାନେ ଗୋଟେ ପାକନାକେ, ଅବସିଡିଆନ୍ ବୋଲି ଗୋଟେ ପାକନାକେ ଚିକନା କରି ତାଙ୍କର୍ ଚେହେରାକେ ଦେଖତେର୍ ଲାଇ। ଯେନ୍ ପାକନା କି ଭଲକାନୋ, ଇଂଲିଶରେ ଭଲକାନୋ ବୋଲି କହେବାଇ, ହେଲେ ଗୋଟେ ପର୍ବତ ଲଗେ ମାନେ ଗରମଟା ବାହାରିସି କି ନାଇଁ, ତମେ ଦେଖି ରହିସା, ନ୍ୟୁଜ୍ ମାନକେ ଦେଖି ରହିସା, ଅଲଗା ଅଲଗା ଦେଶ ମାନକେ ପର୍ବତ ଲଗେ ମାନେ ଗରମଟା ବାହାରିସି, ସେ ଚାରିବେଟ୍ତି ରହିବା ଲୋକମନ୍, ପଶୁ ପକ୍ଷୀ, ଗଛମନ୍ ସବୁ ମରି ଯାଇସି। ହେଲେ ସେନ୍ତା ଲଗେ ଯେନ୍ ପାକନା ଆଇତେର୍ ଲା, ସେ ପାକନାକେ ସେମାନେ ଚିକନା କରି ତାଙ୍କର୍ ଚେହେରାକେ ଦେଖତେର୍ ଲାଇ, ଦର୍ପଣ ଭାବେ ବ୍ୟବହାର କରତେର୍ ଲାଇ। ତାର୍ ପଛେ ମେସୋପୋଟାମିଆ ବୋଲି ଗୋଟେ ଦେଶ ଲଗେ ତମ୍ବାକେ ସେମାନେ ଚିକନା କରି ଦର୍ପଣ ଭାବେ ବ୍ୟବହାର କରତେର୍ ଲାଇ। ପୂର୍ବର୍ ମିଶର ଦେଶେ ପିତଲକେ ଚିକନା କରି ଦର୍ପଣ ଭାବେ ବ୍ୟବହାର କରତେର୍ ଲାଇ। ତାର୍ ପଛେ କାଁଚ ଆଇଲା। ଫ୍ରାନ୍ସ ଆରି ଭିଏତନାମ ବୋଲି ଦେଶମନକେ କାଁଚକେ ବ୍ୟବହାର କରଲାଇ। 1400 ମସିହା ଲଗେ ଜାର୍ମାନୀ ବୋଲି ଗୋଟେ ଦେଶ ଆଛେ, ସିତି ଫାର୍ଷ୍ଟ କମ୍ପାନୀ ବାହାରଲା, ଯେନ୍ କମ୍ପାନୀ କି ଦର୍ପଣ ବନାଇଲା। 1835 ମସିହା ଲଗେ ଜାର୍ମାନୀ ଦେଶର ଗୋଟେ ବୈଜ୍ଞାନିକ ଯେନ୍ କାଁଚକେ ଦର୍ପଣ ବନାଇତେର୍ ଲାଇ, ସେ କାଁଚର ପଛବାଟେ ରୂପା, ପାତଲ ରୂପା ସେ କାଇକାଟେ ମିଶାଇ କରି ସେ ପଛବାଟେ ଲାଗାଇଲା। ଆରି ଏବେ ଯେନ୍ ଦର୍ପଣ ବ୍ୟବହାର କରଲୁନି, ସେ ବୈଜ୍ଞାନିକ ଦ୍ୱାରା ଆଇଲା। ତମେ ଦେଖି ରହିସା ଯେ ଦର୍ପଣର ପଛବାଟେ ଗୋଟେ ପାତଲଟା ଲାଗିଆଛେ। ସେ ପାତଲଟା ଯଦି ଆମେ କାଟରା ସଙ୍ଗେ ନହେଲେ କାଟାଲ ସଙ୍ଗେ ଏନ୍ତି କରି ବେଟି ଫିଙ୍ଗି ଦେବାର ଅଛେ ବଇଲେ, ଆମର୍ ଚେହେରା ସେଥି ଦେଖି ନୁହେଁ, ଏ ବାଟେ ସେ ବାଟେ ଦେଖି ହୋଇସି। ଏଟା ହଇଲାନି ଦର୍ପଣର ଛୋଟ ଇତିହାସ। ଦର୍ପଣର ଉଦ୍ଦେଶ୍ୟ ବିଷୟରେ ଦେଖୁ। ପୂର୍ବର ଲୋକ୍ ରାଜାମନ୍ ଯେଡ଼ି ବେଲେ ରହିଲାଇ, ସେମନ୍ ଦର୍ପଣକେ ଯୁଦ୍ଧ କରବାକେ ନେତେର୍ ଲାଇ, ଯୁଦ୍ଧ କରଲା ବେଲେ ବ୍ୟବହାର କରତେର୍ ଲାଇ। ତାଙ୍କର ଶତ୍ରୁମନର ସଙ୍ଗେ ଲଢ଼ବାକେ ଗଲା ବେଲେ ଦର୍ପଣ ନେଇକରି ଯାଇତେର୍ ଲାଇ, ହଜାର ହଜାର ଦର୍ପଣ। ହେଲେ ଏନ୍ତି ଦେଖାଇ ଦେଇତେର୍ ଲାଇ, ସୂର୍ଯ୍ୟକିରଣ ସେଥି ପାଇକରି ତାଙ୍କର ଶତ୍ରୁମନର ଆଁଖି ଲଗେ ଯାଇକରି ପାଇତେର୍ ଲା। ହେଲେ ସେମାନେ ଅନ୍ଧ ହୋଇଯାଇତେର୍ ଲାଇ। ଆରେ ଏମନ୍ ଯୁଦ୍ଧ କରତେର୍ ଲାଇ। ଏବର ଦୁନିଆରେ ଲୋକମନ୍ ଚେହେରା ଦେଖବାକେ ବ୍ୟବହାର କରଲାଇନି, ଗୋଟେ ରୁମ୍କେ ମିଶା ସଜାଇବାକେ ବ୍ୟବହାର କରଲାଇନି। ଦର୍ପଣମନ୍ ଯଦି ଗୋଟେ ରୁମ୍ ସଙ୍ଗରେ ବାରିছে ବେଲେ ସାନ୍ଟା ରୁମ୍ ରହିଲେ ମିଶା ଗୋଟେ ବଡ଼ଟା ରୁମ୍ ପାରା ଦିଶସି, ସେଟାର ପାଇଁ ବୋଲି ସେମାନେ ବ୍ୟବହାର କରଲାଇନି। ଆରେ ଗୋଟେ ରୁମେ ଗୋଟେ କଣ୍ଡିଆ ହେଇଯାଇଲେ ସେତି ଯଦି ସେ କଣ୍ଡିଆକେ ଲୁଚାଇବାକେ ମିଶା ଦର୍ପଣ ନେଇକରି ସେତି ଓଲାଇ ଦେଲେ ସେ କଣ୍ଡିଆ ଲୁଚି ଯାଇସି। ଏଟା ହେଲାନି କିଛି ଉଦ୍ଦେଶ୍ୟ। ଗୋଟେ ଉଦ୍ଦେଶ୍ୟ ବିଷୟରେ ଦେଖୁଆଛି, ଯେନ୍ଟା କି ଇଂଲିଶରେ ରିଫ୍ଲେକ୍ସନ୍ ବୋଲି କହେବାଇ। ଯଦି ଲାଇଟ୍ ଆସିକରି ବାଜସି ଦର୍ପଣ ଲଗେ, ସେଟା ଆର୍ ରିଟର୍ନ ଗଲାନି କି ନାଇଁ, ସେ ବିଷୟରେ ଦେଖୁ। ଏବେ ଗୋଟେ ଦର୍ପଣକେ ଗୋଟେ କାଲିଆ ପେପର ସଙ୍ଗେ କଭର କରିଦେବାର ଅଛି, ଢାବି ଦେଲେ, ଯଦି ଲାଇଟ୍ ସେତି ମାରବାର ଅଛି ବୋଇଲେ, ସେ ଲାଇଟ୍ ଆର୍ ରିଟର୍ନ ଯାଇସି କି ନ ଯାଏ? କିମ୍ବା ଗୋଟେ ମଇଲା ଦର୍ପଣ ରହିସି, ସେତି ଆମର୍ ଚେହେରାକେ କ୍ଲିୟର ଭାବେ ଦେଖି ହୋଇସି କି ଦେଖି ନୁହେଁ? ଆମେ ଗୋଟେ ଗୋଟେ ଦର୍ପଣ ପାରା। ଆମକେ କାଇ କାଇ ମଇଲା ଆଛେ, ଆମର୍ ଉପରେ କାଇ କାଇ ମଇଲା ଲାଗଲା ଆଛେ, କି କାଇଟା ଖାବା ରହିଗଲା ଆଛେ କି କାଲିଆ କପଡ଼ା, ଯାର୍ ଦ୍ୱାରା କି ଲୋକମନ୍ ଯୀଶୁ ପ୍ରଭୁର ଚରିତ୍ର ଦେଖି ନା ପାରଲାଇନି। ଗୀତ ସଂହିତା ପୁସ୍ତକ ଲେଖା ଆଇଲା ଆଛେ ଯେ ଯୀଶୁ ପ୍ରଭୁ ଗୋଟେ ଲାଇଟ୍ ସଦୃଶ୍ୟ। ହେଲେ କାଇ କାଇ ମଇଲା ଲାଗଲା ଆଛେ, ଯାର୍ ଦ୍ୱାରା କି ଯେନ୍ ଲାଇଟ୍ ଆଇଲାନି, ଆମର୍ ଲଗେ ବାଜଲାନି ଆରି ସେଟା ଲୋକମନ୍ ଦେଖି ନା ପାରଲାଇନି। ସେ ଲାଇଟ୍ର ଅର୍ଥ ହେଲାନି ଯୀଶୁ ପ୍ରଭୁର ଚରିତ୍ର। ଯୀଶୁ ପ୍ରଭୁର ଚରିତ୍ରକେ ଆମର୍ ଭିତରେ ଦେଖି ପାରଲାଇନି କି ଲୋକମନ୍। କାଇ କାଇ ମଇଲା, ରିସାଇବା ମଇଲା, କି ସ୍ୱାର୍ଥପର ଯେନ୍ଟା କି ସାନ୍ ଜୀବନ, କି ଆଖାର ହେବା ମଇଲା, କି ଗର୍ବ ହେବା ମଇଲା। ରିସାଇବା ମଇଲା ଯଦି ଲାଗଲା ଅଛେ ବୋଇଲେ ସେ ମଇଲାକେ ପୁଛି ଦେଇକରି ଆମେ ଯୀଶୁ ପ୍ରଭୁର ଶାନ୍ତ ଚରିତ୍ର ଗ୍ରହଣ କରୁ। ସ୍ୱାର୍ଥପର କିମ୍ବା ସାଞ୍ଜିବ ନହେବା ମଇଲା ଲାଗଲା ଅଛେ ବୋଇଲେ ଆମେ ସେଟା ପୁଛି ଦେଇକରି ଲୋକମାନକେ ସାହାଯ୍ୟ କରବା ଦରକାର, ଜାଗା ଜାଗା ଦରକାର ଅଛେ, ସେମାନକେ ସାହାଯ୍ୟ କରବା, ପ୍ରଭୁ ଯୀଶୁର ଚରିତ୍ର ଗ୍ରହଣ କରୁ। ଗର୍ବ ହେବା ମଇଲା ଲାଗଲା ଅଛେ ବୋଇଲେ ସେଟା ପୁଛି ଦେଇକରି ଆମେ ଯୀଶୁ ପ୍ରଭୁର ନମ୍ରତା ଚରିତ୍ର ଗ୍ରହଣ କରୁ। ଲୋକମାନକେ ଆକାରିବା ମଇଲା ଲାଗଲା ଅଛେ ବୋଇଲେ ଆମେ ସେଟାକେ ପୁଛି ଦେଇକରି ଯୀଶୁ ପ୍ରଭୁର ପ୍ରେମ କରବା ଚରିତ୍ର ଗ୍ରହଣ କରୁ। ଦର୍ପଣ ଯଦି ମଇଲା ରହିଛେ ବୋଇଲେ ସେଟା ପୁଛବା କାଟେ ଦରକାର? ଗୋଟେ କପଡ଼ା ଦରକାର, ନହେଲେ ପାନି ଦରକାର କି ନାଇଁ? ତାର ପଛେ ଏକା ପୁଛି ହେଇସି। ହେଲେ ଆମର୍ ଜୀବନ କି ଆମକେ ଜନ୍ ଜନ୍ ମଇଲା ମନ ଲାଗଲା ଅଛେ, ସେ ମଇଲା ପୁଛବାକେ କାଇଟା ଦରକାର? ରୋମୀୟ ତାର 8:29 ଲଗେ ଲେଖା ହେଲା ଅଛେ ଯେ ଯୀଶୁ ପ୍ରଭୁର ଇଚ୍ଛା ଅଛେ କି ଆମେ ପବିତ୍ର ଆତ୍ମାକେ ଗ୍ରହଣ କରୁ ଆର୍ ଯୀଶୁ ପ୍ରଭୁର ପାରା ହେବାକେ ଚେଷ୍ଟା କରୁ। ପବିତ୍ର ଆତ୍ମା ଦ୍ୱାରା ଏକା ଜନ୍ ଜନ୍ ମଇଲା ଲାଗଲା ଅଛେ, ସେ ମଇଲା ମନକେ ପୁଛି ହେଇସି। ଆମେ ଯଦି ନିଜେ ପୁଛବାକେ ଚେଷ୍ଟା କରବାର ହେଇସି ବୋଇଲେ କେବେ ପୁଛି ନା ପାରବାର ହେଇସି। ପ୍ରଭୁର ବାକ୍ୟ ଆର୍ ଯୀଶୁ ପ୍ରଭୁର ଦ୍ୱାରା ଏକା ଆମେ ସେ ମଇଲା ମନକେ ପୁଛି ହେଇସି। ଇସ୍ରାଏଲ ଦେଶର ଲୋକମନ କିନାନ ଦେଶେ ପହଞ୍ଚବା ପୂର୍ବେ ଜର୍ଦାନ ନଦୀ ପାସ୍ କରବାର ରହିଲା। ହେଲେ ଜର୍ଦାନ ନଦୀ ଦୁଇ ଭାଗ ହୋଇଗଲା, ତାର ପଛେ ପାସ୍ କଲା। ହେଲେ ତାର ପୂର୍ବେ କାଇଟା, ତାର ପୂର୍ବେ ଯିହୋଶୂୟ ଇସ୍ରାଏଲ ଦେଶର ଲୋକମନକେ କହିଲା, କାଲିକେ ପ୍ରଭୁ ଆଶ୍ଚର୍ଯ୍ୟ କର୍ମ କରସି, ଜର୍ଦାନ ନଦୀକେ ଭାଗ କରସି। ହେଲେ ତାର ଆଗତୁ ତମେ କାଟା କରବାର ଅଛି, ପବିତ୍ର ହେବାକେ ପଡ଼ସି ବୋଲି ଲୋକମାନକେ ଆଦେଶ ଦେଲା। ହେଲେ ଆମେ ଏବେ କନ୍ତି ଅଛୁ? ଜର୍ଦାନ ନଦୀ ଲଗେ ଅଛୁ, ଆମେ ପାର କରବା ପାଖାପାଖି ଅଛୁ। ହେଲେ ଆମେ କାଟା ହେବାକେ ପଡ଼ସି? ପବିତ୍ର ହେବାକେ ପଡ଼ସି। ଜନ୍ ଜନ୍ ମଇଲା ମନ ଲାଗଲା ଅଛେ, ସେଟା ମନକେ ସଫା କରବାକେ ପଡ଼ସି, ପବିତ୍ର ଆତ୍ମାକେ ଗ୍ରହଣ କରବାକେ ପଡ଼ସି। ତାର ପଛେ ଏକା ପ୍ରଭୁ ଆଶ୍ଚର୍ଯ୍ୟ କର୍ମ କରି କରି ଆମକେ କନ୍ତି ନେଇସି? ସ୍ୱର୍ଗେ ନେଇସି। ଯୀଶୁ ପ୍ରଭୁ ଯଥାଶୀଘ୍ର ଆଇଲାନି। ଆମେ ଯେତ୍କି ମଇଲା ମନ ଲାଗଲା ସେ ସବୁ ପୁଛି ଦେଇକରି ଯୀଶୁ ପ୍ରଭୁର ଚରିତ୍ର ଆମେ ଗ୍ରହଣ କରୁ, ଯାର ଦ୍ୱାରା କି ଲୋକମନ ଯୀଶୁ ପ୍ରଭୁ ଚରିତ୍ର ଦେଖିପାରତ ଆରେ ତାକେ ଜାନିପାରତ। ମୁଇଁ ଆଶା କରଲିନି ଯେ ତମେ କିଛିଟା ଇତିଅନି ଶିଖି ରହିସା। ଏ ଭିଡ଼ିଓକେ ତମର ସାଙ୍ଗମନକେ, ତମର ପରିବାର ସଙ୍ଗ, ଯେତ୍କି ଲୋକ୍, ଆରି ବିଶେଷ କରି ଯେତ୍କି ଲୋକ୍ ଯୀଶୁ ପ୍ରଭୁକେ ନା ଜାନତ, ସେମାନକେ ସେୟାର କରା, ଯେନ୍ତି କି ସେମାନେ ମିଶା ଇତିଅନି କିଛିଟା ଶିଖିପାରତ। ଆରି ସ୍ୱର୍ଗର କିଣାନ ଦେଶେ ଯିବାକେ ସବୁ ଲୋକ୍ ରେଡ଼ି ହୋଇପାରତ। ପ୍ରଭୁ ଆମକେ ସବୁକେ ସାହାଯ୍ୟ କର, ଯେନ୍ତି କି ଆମେ ଯେତ୍କି ମଇଲା ଲାଗଲା ଅଛେ, ସେ ସବୁ ପୁଛି ପାରୁ, ଯାର ଦ୍ୱାରା କି ଲୋକମନ ଆମର ଭିତରେ ଯୀଶୁ ପ୍ରଭୁର ଚରିତ୍ର ଦେଖିପାରତ। ଏ ଛୋଟ ପ୍ରାର୍ଥନା ପ୍ରଭୁ ଯୀଶୁ ନାମରେ ମାଗଲିନି, ଆମେନ୍।